ไล่แล้วเออไม่ใช่ไล่แล้วเออเชื่อไล่แล้วพี่ไม่เชื่อไล่ไหมพี่ไม่เชื่อไล่แล้วเนาะเนาะเมียเราไปดูเนาะมาอยู่ยากเลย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 กูจะดุริยาเวซ่าบาบีโลปธรรมะเวมามีไล่โลดิบกะเมียนเยญาตาเยบกะชิซานเยท้วนเยเดเมนิมาเยผองโดนลาโอชิดวาบีซ่าบาบีโลลาโอเวชิเดเดกูรู้ทายทายเลยกุยกุลดากุลดาเฮ้ยโลกุจระกุจระเฮ้ยกุลดาทำไงเนี่ยเนี่ยเนี่ยงานไม่เลยไม่ทำไม่ทำไม่ทำทายเนี่ยเนี่ยงานไม่เลยไปทำไม่ทำเนี่ยต้องเนาะเนี่ยเนาะเนี่ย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 ท้ายลูกท้ายลูกท้ายท้ายพี่มาเชื่ออะไรดูวุ้ยพี่มาเลยเล่นตรงหนอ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 เชื่ออะไรเอ็กซ์วัดวันละชิดว่าแบบนี้ผมก็วันบ้างน้าโรดีมาตรงหนอตรงหนอชอบหนอละวันบ้าเชียร์ยันเลยนะรอเส้นมากองซงบ้าละดีโซบ้าโอ้ได้แล้วไม่ป้าเจี๊ยบเลยกูยูมายันนี่วะละบ้ายาละกูท่านลูกว่านี่จะนี่ยังไม่ชัวปัญหาป่วยมันมีหลายรูปอ่ะจุดเดียวหัวใจมันด้วยเออเส้นว่าโบจิบาเชียร์ยังไงเส้นว่าโบจิบาลูกเชโรเมลูกขนาดเนี้ยซื้อยาโรเมลูกก้อนเลยลูกแล้วก็มาเนี่ยดูไปชิซ่าดูไปละท้องเขาบอกกูก็เกยเยอะอยู่ก็ยังไม่ขึ้นมาก็ยังไม่ขึ้นมาไม่รู้ว่าของไม่ได้ไม่ได้ที่กินอย่างดีจีอ่ะเออเลยโอ้ไม่ใช่แบบกุ้ยไม่เอาหรอกว่าที่แบบกุ้ยสีไฟสีเนี่ยเลยน้าชื่อไลน์เท่าหนูอยู่ตรงนี้อ่ะเลยเฮ้ยโอ้วันละปะเฮ้ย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 ดูวันชิดว่าแบบนี้มากะเมียนว่าดูพวกเขาเชื่อใจว่าว่ามาโอ้โหแล้วอ๋อยาวตรงวันชิดว่าอะไรอ่ะดูว่ามาซาบินเราโฮมได้เรา
3 1ရှိတော့ပါပြီမင်းအစားပဲတလုံးပတ်သွားပါလေဂျာချင်းမှာဂျာချင်းတလုံးပတ်သွားပါလေလူမင်းအစားပဲသီးဝမ်းမှာဘောဝမ်းအပေါ်ဝမ်းဘောဝမ်းရှိတော့ပါပြီမကြဘူးလို့ပါဘာပေါ်ပါဘဘကရှင်းစမ်းရတယ်တော်တော်ကောင်းပြီတူဖိုးပါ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 လေဘူးလားလာဘူးညာရောထိုင်ရပုတ်ပတ်ရပေါ့ဟုတ်လားလေဘူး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 လားဒီမဖက်ရအောင်။ဒီရောခဏနောက်။ဟိုမှာ तू ရတယ် तू ဝင်တယ်။ငါချစ်ငါရောနောက်လာပြီးတော့။ဒီမှာဆက်ရောအကောင်းဆုံးပါလက်ပြအကောင်းဆုံးပါပါ။ဟိုမှာနားမနေဘူး။ပြောမှာပြောမှာ။ရှေ့ဖြတ်သွားတယ် तू ပြောမှာ။ဒါဆိုမိချစ်ပါလား။ငါမှပါတယ်။ဘာလဲမိချစ်။အမ်ချင်းဝင်းမိချို့။မိရချို့လောမောင်းတော့လား။ဘောရတာ။အဲ့တော့အမှန်တကယ်ကြည့်ဖို့လိုက်ပြီ။ဒီတိလုံလိုက်သွားပြလို့မရ။ကတ္တမဖြစ်နေတယ်။ဘူးတော့မှမလို့ဘူး။လုံဖို့လည်းလုံအောင်ပြောမယ်။အဲ့ဒီနိုင်တာတောင်းတော့ပါအဲ့ဒီ။သွားမယ်။ကတ္တမဆက်မပြေ။ဘောဘူးဒီရက်ကြီး။ဘူးဒီလိုတော့ရမလုံးနဲ့ပိုင်ပတ်တော့ရမလုံး။ဟိုက်ဟုတ်တူရှိသွားပါလေ။မိမမိမကိုယ့်နဲ့ကိုယ်မလုံးကြည့်ဟုတ်လား။ကိုယ်ဆိုရအောင်မဟုတ်ဘူး။ဟာငါဘာကြီးတို့လို့ရအောင်။ရအောင်လား။ဒီလိုမျိုးကဲပြီတော့အဲ့လိုပေါ့။ဟမ်တယ်ဘူးစမ်းနေရတော့ပါ4 3ပါအရင်တော့ပို3ပါဘုဘရောက်ကြီးဘူးကညတော့ပါညီလေးညီလေးညီလေးအေးညီလေးညီလေးဟာတိုက်ခွားတယ်တိုက်ခွားတယ်အေးဟောက်ပြီကောင်းပါလေရမင်းကညီလေးညီလေးဟာဘောဘောရှိနေတာတော့မင်းတို့ဘောဘောပဲရစစ်စမ်းဖောင်းသွားပါလေညီလေးပါလေไฮ3ป่ะไฮ3ไฮ3ไฮ3หมดป่ะโหอ่ะไทไฮ2ล่ะมา3ไปจ้ะไอ้บอยดูกาวแล้วกาวอ่าตายกว่านี่อ่ะจ้าเนี่ยเฮ้ยไอ้บอยดูกาวแล้วกาวไม่ได้มาไม่ได้มาบาดูกาวเนี่ยป่ะเราไม่ถั่วไม่โหมันเหมือนเราอูเนาะไอ้บอยตายกว่านี่นี่นี่ตายบาดูฉิดาไม่ทิ้งอยู่เลยเออมาวนวนลาบูแล้วดิแฟกโกกาวเนี่ยก้าด่าไอ้กาเว้ยเวลาดีเลยตาลีเนี่ยไอ้กาเมยดีละกองกะหลานโตแต่เมยโยย้ายถูกแล้วไพ่อ่ะนอนละไพ่3บาไพ่3บาเมียนโนไพ่บาไพ่3ไพ่3นะ3ไพ่ไพ่ชิดว่าบะพี่บ่ก็3บาအဖေမင်းရလားအင်းအဲ့တော့မင်းမင်းကဘာလို့ပြောလဲငါလိုက်နေတာဆိုက်တယ်မင်းစိတ်ကြိုက်တယ်ဟဲ့မင်းကက်လာလာနေဟုတ်လားဟိုမှာနောက်မှာဟိုကယူပဲလို့ပြောလားဆာတော့ပေါ့ပါဟဲ့ကက်ကက်ရာယူပါဒီအေးစိတ်ကောင်းလေဗျရှင်းစမ်းတော့တော့ကောင်းတယ်ကောင်းရှင်းပြတာ
မသိရင်အခုဟိုကမှဟိုကမှမြန်မာနိုင်ငံမှာဟိုကတန်တားနာမည်ကြီးနဲ့ចောင်းသားလို့မျိုးဟမ်ရောက်လေးဆင်းတယ်အဲ့ဒီပြကောင်းတော့မလဲအဲ့လိုသေးတာဘာထူပါသေးစာလေးထူတာတော့ဘာလဲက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 ဲသာပဲရှင်းပါဟိုက်2ပါ5 3ပါဒုက္ခပဲဟာကြီးလို့ဟုတ်လား3 5ပါမကတိုက်မတာဗျဒီဘက်ကလည်းပါဦးမအဲ့အဲ့တော့ရရင်အဲ့တော့ရရင်ဒီကောင်ကဘာကြောင့်ကိုးလေရတယ်ဆွဲနိုင်တယ်ဟုတ်ပါတယ်ကိုးလေရတော့မဟုတ်ပါဘူးရှင်းမယ်ဘုဘကအောင်ဆွဲနိုင်ဘူးတော့ပေါ်ပြောင်းလာတယ်ဟုတ်နေတယ်အဲ့ဒါဘာဖြစ်ကြီးမလဲဒီမရဟုတ်လေအကုန်လုံးအခြေရင်းပဲအာရုံမနာဘူးဟိုက်3ပါจินาโนจินาโนเอเยเยบาบิโอเยเยรีไฟบาจิปะท่องเอเวยาบาโนยาโกบาโกจอกมาโนมาจอกอะเพนเน่บาโกกอนโกกอโชชินาโซมีโยกอนโตออกไปละกอนมาไลเอ้ยนี่เจ๋วะชามาอะมาคนโลกะเมนี่เจ๋วะชามาอะมาคนโลกะเมนี่จาเรกอนเดียวคอนกะเลเจาเรกอนเดียวคอนมาบินมาบินมาจิปะเมโซมาตองเดมบินมาจิปะเมโซมาโฮโฮโทโมยาฮาทาดองเยอ๋อโทเมยาอะเรโนเมลาอะดาลอดาตาหลุดอ่ะลูกบาดิပြောတာလေငါလည်းအပတ်သက်ရေးဆိုငါကြိုက်တယ်ကိုမင်းခမကိုပြောပြောအာတာပြောကြတာလို့တိုင်းပြည်ကချိန်ခေါ်လေလို့တိုင်းပြည်ကဘာခေါ်လေလို့ဘောတော်တယ်လို့ပြောတာလေးကအားဝဲတဲ့ဘောတော်တယ်အဲ့ဒီမှာပြောကြမှာလို့ဘာသားလေးဘောတော်တယ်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 အာဒါကဘာပြောလဲကိုမပြောကိုရတယ်ဘာဘာပြောလဲပါပဲလို့ကွာရပြီရပြီလို့ဘာမဟုတ်တာဟဲ့တာရရကိုမပြောလေဒီမိုက်ကိုပြောတာကိုမပြောဘူးပြောတယ်ပဲပြောချင်တယ်ပြောမှာမဟုတ်စနေမှာချင်းပြောတာရတယ်ဘယ်ရတယ်ဘာမဟုတ်တာလဲပြောပါဘာမဟုတ်တာဟိုနဲ့စကားများနေရတယ်လို့ကလေးကလေးညနေမှာလာတော့တောင်မီးရတောင်မီးရတော့ကျွန်တော်မင်းကြီးပြောတာကျွန်တော်မကြီးကပြောတာတော့မင်းကကြီးမှာသူ့ဆဲတာမဟုတ်ဘူးလေဟိုးလို့လည်းမရဘူးပြိတ္တတော့ဒါပြောပိုင်ခွင့်ရှိတယ်ဟာရရရမဟုတ်ဘူးဗာမဟုတ်တာနဲ့စကားမပြောပါနဲ့လို့3 5ရှိသွားပါပြီไฮ3ပါအမောက်တာနေဗျာစကားတွေများနေကြဟေးစစ်3ပါလုံးလုံးထိုးရစစ်3ပါစစ်3ရှိတော့မြန်တော့စစ်ပါဟေ့ဟေ့ဟေ့ 7 3 ပါအဲ့ဘာကြည့်ရလဲဟောပြောပါဘယ်မပြောနဲ့ဘင်းပြောနဲ့တိုင်းပြောမယ်ပြောပြောသူပြောရင်ပြောပြောလို့ပြောပလေးစေဘာဖြစ်တာလဲကိုတို့ကလဲအားလုံးလည်းပြောလို့ရတာပဲဟုတ်ကွင်းပတ်တော့ပေးနေပေါ့37ပါဟုတ်တယ်ဟုတ်တယ်ဘာလဲဘာလဲဒါဆဲမှာဘိုးစီပါလို့အာမေဦးနေဘုရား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 အဲ့
我还没听呢。我把他去站了，从啊半高啊升来了，得不起路。你不干没呢？我不干，冲啊！不留表嘞，哎，这留表，把俺们表留，快点呀！我表那家了。哎，关心多吧，比关心多吧，比没人多关心。哎，这里呢吧？哎，这里呢？关心多吧，比。那把路磨了哦啊！你那是？俺叫磨了没有？打起打，磨啊就拉边没。哪一堆吧路？啥被爆了个？没啥被，没啥被，我嘛过去咱是嘛爆了路。哪一堆是多吧的？干米多的路，伢子，不是咱干米多的路。那堆是多吧的？妈，别多一个，这个别多一个。妈，不要吧。你把干米点来了，煮的龙骨的龙米来了，不是咱干米来了，好呀，不是咱这个。伢子跑多少了？喂吧嘞都，过去咱拍来的喂多嘞，就进来的。好，这里是多少？两年够不着光，白发干的有。我找你偷看我。啊，没有。谁丢吧？路没打下来。2 3吧，我把2G去掉一下。帮了。好 ，3G 去掉吧，没人了，好要掉一下，你不看 3， 那个谁买东西掉了，就是掉掉那个，你再去，你再去嘞。我今天我去这个店里，哦，好的，哎，讲那就是。哦，那个不是那个。啊，白卡微信了嘞，人家打破掉了。嗯，老麻烦。哦，哦，那个不错了。那个赔多了。
不是咱配合的高，这以后吃到的。好吃的吧？来，最多的呀，没呀，一老吃来了，搞那个，嗯，伢到我这头来，最多吧的。哎，没人笑过谁多了，这都高了一个，不是咱，不是咱谁多了，这都高了一个，高了那边谁多了？这不看笑话嘞，高嘛嘞？咱们没人谁多了了嘛，爆，没人高啊。刚刚那边过到了，过后吧，过长江口那边差不多。围吧的，围多的。好泼吧！好嘞，哥。快泼吧！快泼吧！泼快吧！那个别多呗，不过更要多，就不敢领了这些。快搓吧，不过现在的价多呗，那个就是别多了，更多吧呗，不是咱那不能上多吧的，就那不是买不买米来了吧。那为了钱，能别吧？